गोपीनाथ जी की जय श्री श्री गौर निताई की जय श्री श्री जगन्नाथ भोलेश्वर महारानी की जय श्री श्री सीताराम लक्ष्मण हनुमान जी की जय जगत गुरु प्रभुपाद की जय प्रेमपाल सुखदेव की जय ग्रंथराज श्रीमद् भागवतम की जय शंकर भक्त वृंद की निताई गौर प्रबंदे ओम ज्ञानंदस्य ज्ञानांजनशलाकया चक्षुरुन्मिलितं येन तस्मै श्री गुरवे नमः श्री चैतन्यमनोभीष्टं स्थापितं येन भूतले श्रीगुरुभक्तामृतं ददाति स्वपदान्तिकं वन्देऽहं श्रीगुरुं श्रीयुतपदकमलं श्रीगुरुं वैष्णवांस श्रीरूपं साग्रजातं शरणरघुनाथान्वितं तं सजीवं शान्तैकं शान्तदूतं परिजनसहितं कृष्ण चैतन्यदेवं श्रीराधाकृष्णं शरणमृता श्रीविशाखान्वितांस हे कृष्ण करुणा सिन्धु दीनबन्धु जगत्पते गोपीश गोपिकान्त राधाकान्त नमोस्तुते तप्तकाञ्चन गौरङ्गी राधे वृन्दावनेश्वरि वृषभानुसुतदेवी नमामि हरिप्रिये वाञ्छाकल्पतरुभ्यश्च कृपासिन्धुभ्येव च पतितानां पावनेभ्यो वैष्णवेभ्यो नमो महावदन्नाय कृष्णप्रेमप्रदायते कृष्णाय कृष्णचैतन्य नमोरितिसे नमः नीलाचलनिवासाय नित्याय गोपनाथने भगवद्भक्तशिवाभ्यां जगन्नाथाय नमः जय श्री कृष्ण चैतन्य प्रभु नित्यानंद श्री अद्वैत गदाधर श्रीवासदि गौर भक्तवृंद हरे कृष्णा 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 हरे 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 राम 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 हरे हरे ओम वासुदेवाय ओम भगवते वासुदेवाय ओम भगवते वासुदेवाय आनंद लीलामय विग्रहाय हेमावतीको सुन्दराय तस्मै महाप्रेमरसप्रदाय चैतन्यचन्द्राय नमो नमस्ते चैतन्यचन्द्राय नमो नमस्ते चैतन्यचन्द्राय नमो नमस्ते नमो विष्णुपादाय कृष्णाय श्रीमद्गुरुवैष्णवे नमो विष्णुपादाय कृष्णाय श्रीमद्भक्तिवेदान्तस्वामी नमस्ते सरस्वती भगवान प्रचार्य निर्विशेष शून्यवादी प्रसाद जय श्री श्रीमद् भागवतम दशम स्कंद 47 अध्याय भ्रमर संगीत ये अध्याय आज में पाठ करिबा 54 टेक्स्ट नंबर 54 54 अलग है इसमें हां चलो ये लिखी थी समस्या लिखी भूल लगा है उवाच उवाच सोरा लेट बुद्धियां
ଶ୍ଲୋକରେ କିନ୍ତୁ ତା କିଛି ବୁଝେ ନାହିଁ ଆସ ଉବାସକତି ଚିନ୍ମାସଂ গোপিনাং বিন্দংশুচ কৃষ্ণ লীলা কথাং গায়ন রময়ামাস গোকুলম গোপীনাং বিন্দংশুচ কৃষ্ণ লীলা কথাং গায়ন রময়ামাস গোকুলম কৃষ্ণ লীলা কথা গায়ন রময়ামাস গোকুলম উবাসকতি চিন্মাসং গোপীনা বিনোদনশুচ কৃষ্ণ লীলা কথা গায়ন শব্দানুবাদ উবাস সে বাস করিলে কতিচি কেতেক মাসাম মাস পাই গোপীনা ଗୋପୀମାନଙ୍କର ବିନୋଦ ଦୂର କରିବା ନିମିତ୍ତ ଶୁଚ ଦୁଃଖ କୃଷ୍ଣ ଲୀଳା ଶ୍ରୀକୃଷ୍ଣଙ୍କ ଲୀଳାର କଥା ବିଷୟ ଗାୟନ ଗାନ କରି ରମୟା ଆସ ସେ ଆନନ୍ଦ ପ୍ରଦାନ କରିଥିଲେ ଗୋକୁଳମ୍ ଗୋକୁଳରେ ଶ୍ଲୋକର ଅନୁବାଦ ସମସ୍ତେ ମୋ ପାର ପୁନରାବୃତ୍ତି କରିବେ। ଶ୍ରୀକୃଷ୍ଣ ଲୀଳା ବିଷୟରେ କୀର୍ତ୍ତନ ମାଧ୍ୟମରେ ଗୋପୀମାନଙ୍କ ଦର୍ଶନ କରି ଉଦ୍ଧବ ସେଠାରେ କେତେକ ମାସ ଅବସ୍ଥାନ କଲେ। ଏହିପରି ଭାବରେ ସେ ଗୋକୁଳର ସମସ୍ତ ମନୁଷ୍ୟଙ୍କର ଆନନ୍ଦ ବିଧାନ କରିଥିଲେ। ଏ ଶ୍ଲୋକରେ କୁହାଯାଉଛି ଉଦ୍ଧବ ଏମିତି ଗୋପନୀୟ କୃଷ୍ଣଙ୍କର ଲୀଳା କଥା ଗୋପୀମାନଙ୍କ ଉଦ୍ଦେଶ୍ୟରେ ବ୍ୟକ୍ତ କରିଥିଲେ। ସେହି ବ୍ୟକ୍ତ କରିବା ଯୋଗୁଁ ଗୋପୀମାନଙ୍କ ସହ ସମଗ୍ର ବ୍ରଜବାସୀମାନଙ୍କ ସମସ୍ତ ଦୁଃଖ ଦୂର ହୋଇଯାଇଥିଲେ। ସମସ୍ତେ ଆନନ୍ଦ ସହକାରେ ନିମଜ୍ଜିତ ହୋଇଥିଲେ। ଏହା ହେଉଛି ଆମର ଆବଶ୍ୟକ ବିଷୟବସ୍ତୁ। ତ ବର୍ତ୍ତମାନ ଆମେ ଭାବାର୍ଥ ପଢ଼ିଦେବା ଯେ ତାପରେ ଆମେ ଆଲୋଚନା କରିବା। ମହାନ ଆଚାର୍ଯ୍ୟ ଶ୍ରୀ ଜୀବ ଗୋସ୍ୱାମୀ ଏ ବିଷୟରେ ଭାଷ୍ୟ ପ୍ରଦାନ କରିଛନ୍ତି ଯେ ଉଦ୍ଧବ ବୃନ୍ଦାବନ ତାଙ୍କର ଅବସ୍ଥାନ ସମୟରେ କୃଷ୍ଣଙ୍କର ପାଳକ ପିତାମାତା ନନ୍ଦ ଯଶୋଦାଙ୍କୁ ଉତ୍ଫୁଲ୍ଲିତ କରିବା ପାଇଁ ଅବଶ୍ୟ ବିଶେଷ ଯତ୍ନ ନେଇଥିଲେ। ଏଠାରେ ଆମେ ଦେଖିବା ଏହା ପୂର୍ବବର୍ତ୍ତୀ ସବୁ ଶ୍ଲୋକ ଆଲୋଚନା ହୋଇସାରିଛି। ଯେମିତି ଗୋପୀମାନେ କୃଷ୍ଣଙ୍କର ବିରହରେ
ସେମାନେ କ'ଣ କରିଥିଲେ? ହେ ନାଥ, ହେ ରମାନାଥ, ହେ ଭୋଜନାଥ, ହେ ସନ୍ତାପହାରୀ, ଗୋକୁଳେ ଅବସ୍ଥାନ କରି ସମସ୍ତଙ୍କୁ ଦୁଃଖ ଦୂର କରନ୍ତୁ। ଏହିପରି ଭାବରେ ଯେମିତି ଏହି ପ୍ରସଙ୍ଗେ ଆମେ ଆଲୋଚନା କରିବା, ଆମର এই মধ্য ब्रह्ममत गौड़ीय संप्रदाय जो महाप्रभु धारा है, प्रथम ये कृष्ण प्रेमर मूल बीज स्वरूप ये प्रथम स्थापन करते किए ना माधवेंद्र। माधवेंद्र पुरी अंतिम समय जितेबले रेमुना अवस्थान करते सेवक हिसाब से गुरु सेवी हिसाब से एकमात्र शिष्य ईश्वर जे कि महाप्रभुंकर गुरुदेव से सेवा निज हाथ से एमती अवस्था हो जाते शଯ୍ୟାଶାୟୀ हो शଯ୍ୟାर मरणोत्तर ईश्वर पुरी यहीपरि भाव निज हाथ में गुरुदेव मलमूत्र परिष्कार परिच्छन्न करते यहीपरि चंदन अमृत द्वारा से शଯ୍ୟା सुभाषित करते यहीपरि कृष्ण कथा व्यक्त कर माधवेंद्र पुरी आनंद विधान करते। तो यहीपरि भाव आम साधारण देखा पाचे दुई प्रकार कथा है, गोटे हूँ बपु सेवा और गोटे हूँ बाणी सेवा। कई डायरेक्ट गुरुदेव के सेवार युक्त हो जाते बपु सेवा, कहीं गुरुदेव उपदेश अनुसार से कार्य करते बाणी सेवा। जमी प्रभुपाद ये गुरु भक्ति स्वामी डायरेक्ट बपु सेवा युक्त हो पारि न से भक्ति स्वामी बाणी सेवार यहीपरि समग्र जगत ये कृष्ण चेतना ये जो आंदोलन ये प्रचार प्रसार कर इस्कन संस्था स्थापन कर बाणी सेवा गुरुंकर बाणी प्रति दृढ़ विश्वास या गुरुमुख पद्म वाक्य जो कथा कहुपरि गुरुंकर कथा प्रति ये दृढ़ विश्वास स्थापन कर से गुरुंकर उद्देश्य माने वास्तव रूपदान करने सारा जीवन यही तपस्या कर 1922 मसीह गुरु सहित भेटी 1965 मसीह एत वर्ष से साधन कर निजे मंत्र यहीपरि प्यूरिटी इज द फोर्स ये शुद्धता बढ़ाइला ये शुद्धता प्रभाव ये जो भगवान चैतन्य महाप्रभु जो भविष्यवाणी थी पृथ्वी पर्यंत आज जत नगरादि ग्राम सर्वत्र प्रचार हो मोर नाम ये गुरु द्वारा ये निर्देश प्राप्त है से कार्य से संपन्न कर कहीं भक्ति सिद्धांत स्वामी प्रथम निर्देश देते जे जो माने बंगाली बुझंती ना हिंदी बुझंती ना से पाखक जाई तुम्हें महाप्रभुंकर ये 10 अंग्रेजी भाषा प्रचार प्रसार कर समस्त जदि यहीपरि कृष्ण चेतनशील होताले अनादि काल कृष्ण को भूली जाए ये दुख दुर्दशा सागर निमज्जित हो अनंत दुख दुर्दशा भोग कर से मुक्त है। गुरुंकर से कथा ये केवल थरे नुहे जिते थर विषय थी 2-3 थर सब थर भक्ति सिद्धांत गोटे आदेश करते से आदेश सार्थक करने एत वर्ष साधन 1922 मसीह 1965 मसीह एत वर्ष साधन कर निज शुद्धता बढ़ाई से गुरु कृपा कृष्ण की कृपा प्रभाव ये महाप्रभु बाणी समग्र दुनिया से प्रचार प्रसार करना ये प्रभुपाद प्रणाम मंत्र में गाँव नमस्ते सरस्वती देवे गौर बाणी प्रचार निर्विशेष शून्यवादी पाश्चात्य देश पाश्चात्य देश प्राच्य सब उद्धार कले गुरुंकर से बाणी सेवा माध्यम यहीपरि कृष्ण भावनामृत आंदोलन प्रचार प्रसार कर एक कथा कह जने जने कहीं
बपु सेवार निमित्त हमें कई बाणी सेवा यहीपरि गुरुंकर प्रसन्न विधान करते गुरुंकर कृपा विषय प्रेम धन प्राप्त होते कि एटार ईश्वरपुरी से यहीपरि एक व्यक्ति थिले ये दुई प्रकार सेवार युक्त हो जाए बपु सेवा एवं बाणी सेवा बपु सेवा माने निज हाथ में यहीपरि गुरुदेव मन मूत्र ये परिष्कार परिच्छन्न करते देखो किपरि गुरु भक्ति तेईपरि गुरु भक्ति आ से सूर्या सब अगुरु चंदन छिटे सब सुभाषित करदे आ से गुरुंकर कृष्ण कथा कीर्तन कर श्रवण ये बाणी सेवा यहीपरि माने बपु सेवा सहित बाणी सेवा देखो किपरि एटारे माने चेतनशील से थिले माने ईश्वरपुरी दुई सेवार युक्त हेवा जोगु गुरुदेव के एते प्रसन्न विधान करले गुरुदेव तांकर प्रति अति प्रसन्न है आलिंगन करी तांको आशीर्वाद करले बत्स तुम्हें प्रेम धनेर धनी यही गुरु का आशीर्वाद प्राप्त हो से दिन ईश्वरपुरी ये प्रेम धनेर धनी कृष्ण प्रेम स्वयं भगवान चैतन्य महाप्रभु यहीपरि ईश्वरपुरी गुरु रूपे वरण करते जे कि दुई प्रकार बपु सेवा बाणी सेवा तार गुरु प्रसन्न अश्व प्रसाद भगवत प्रसाद यहीपरि गुरु प्रसन्न विधान जो भगवान से प्रसन्न विधान कर तेईस सूत्र में दुई प्रकार शिष्य मान कथा कहुए रामचंद्रपुरी का और जन दीक्षित माधवेंद्रपुरी का और जन दीक्षित शिष्य थे ना हूँ रामचंद्रपुरी और ये तो ईश्वरपुरी दुईजन कंपेयर कर बहुत शिष्य थे दुईजन मध्य कंपेयर कर अंतिम समय ये माधवेंद्रपुरी कृष्ण विरह जमी गोपी मान कृष्ण विरह देह त्याग करने चाहूले माने से अवस्था ये गोपी मानकर मध्य सर्वोत्तम होती श्रीमती राधारानी जो भाव विप्लम्ब भाव सर्वोच्च चमत्कारिता प्रदर्शन करते रस आस्वादन करते से श्लोक ये प्रथम श्रीमती राधारानी के मुखर उद्गीर्ण होता तापर द्वितीय व्यक्ति होती ये माधवेंद्र वही दीन दयाद्र नाथ हे मथुरा नाथ कदा बल हृदय तद लोक कातर दैत भ्रमति किं करम हे कृष्ण विरह चरम जोटा कि महाप्रभु धारा ये विप्लम्ब सर्वोच्च स्थिति हमारा होची विप्लम्ब भाव कृष्ण का आराधना विप्लम्ब माने कृष्ण के विरह है यही कृष्ण के भजन यह हूँ सर्वोत्तम या श्रेष्ठ आड़ कि ये महाप्रभु मान गौड़ धारा यह नहीं आम कृष्ण प्रेम पाई जाए आम कृष्ण को पाई जाए खबर सही जीवा ये नहीं ये सब कथा मिले अंतिम समय पर आम कृष्ण को पाइलु ना यही भाव ये माधवेंद्र वही दीन दयाद्र नाथ हे मथुरा नाथ पदा बोला कैसे हे दीन दयाद्र अर्थात दीनमानकर नाथ दुखी जनकर नाथ हे दीन दयाद्र नाथ हे मथुरा नाथ वर्तमान से मथुरा नाथ पदा बोला कैसे तुम्हें केबे दर्शन कर पारि तुमर विरहे मोर हृदय ये हाटी तेणु एक हृदय तद लोक कातरम दैत भ्रामति किं कराम बर्तमान कौन करी ये राधारानी सर्वोच्च विप्लव भाव यही श्लोक से आवृत्ति करते से श्लोक ये द्वितीय थर आवृत्ति कर माधवेंद्र और यही श्लोक तापर तृतीय व्यक्ति होती श्री चैतन्य महाप्रभु या व्यक्ति ये जगत आउ कई
ଏ ରସ ଆସ୍ୱାଦନ କରିପାରିନାହାନ୍ତି। ଏ ବିପ୍ଳବ ରସର ସର୍ବୋଚ୍ଚ ଯେ ଚମତ୍କାରିତା ଏ ତିନି ଜଣ ଦେଖିଲେ କୃଷ୍ଣଦାସ କବିରାଜ ଗୋସ୍ୱାମୀ ଚୈତନ୍ୟ ଚରିତାମୃତ ବ୍ୟାଖ୍ୟା କରେ। ପ୍ରଥମ ହେଉଛି ଶ୍ରୀମତୀ ରାଧାରାଣୀ, ଦ୍ୱିତୀୟ ହେଉଛନ୍ତି ମାଧବେନ୍ଦ୍ର ପୁରୀ, আর তৃতীয় ହେଉଛନ୍ତି ଚୈତନ୍ୟ ମହାପ୍ରଭୁ। ଯେନ୍ ଏ ଶ୍ଲୋକର ଚରମ ପରିଣାମ ଛବି କୃଷ୍ଣଦାସ କବିରାଜ ଗୋସ୍ୱାମୀ ଚୈତନ୍ୟ ଚରିତାମୃତରେ ଦେଉଛନ୍ତି। କାହା ମୋର କାମନା ମୁରଲି ବଦନ, କାହା କର କାହା ପାନ ବ୍ରଜେନ୍ଦ୍ର ନନ୍ଦନ, କାହାରେ କହିବ କଥା ଜାନେ ମୋର ଦୋ ବ୍ରଜେନ୍ଦ୍ର ନନ୍ଦନ ବିନା ହାଟେ ମୋର ଭୋ। ଏ ହେଉଛି ନିଜ ମାତୃ ନିଜ ଆଶ୍ରମ ମାନେ ନନ୍ଦ ନନ୍ଦନ ଯଶୋଦ ନନ୍ଦନ ମୁରଲୀଧାରୀ କୃଷ୍ଣ ମୋର ପ୍ରାଣନାଥ କେଉଁଠାରେ ଯାହାଙ୍କର ବିରହରେ ମୋର ବୁକୁ ଫାଟି ଯାଉଛି। ଏ ଦୁଃଖ କଥା ମୁଁ କାହା ପାଖକୁ ଯାଇ କହିବି ଜଣାଇ। ଏହିପରି ନିଜ ମାଧୁର୍ଯ୍ୟ ନିଜ ଆଶ୍ରମ ରଖିଲେ ମହାପ୍ରଭୁ ସ୍ୱୟଂ କୃଷ୍ଣ। କୃଷ୍ଣ ଲୀଳାରେ ଯେଉଁ ତିନୋଟି ବାଞ୍ଛା ଅପୂର୍ଣ୍ଣ ଥିଲା ତା ପୂର୍ଣ୍ଣ କଲେ ଗୌର ଲୀଳା। ଏହିପରି କାନ୍ଦି କାନ୍ଦି ହରି ହରି ବୋଲିতে নয়ন ববে নীর নিজ হরি নিজ কৃষ্ণ। এইপরি কৃষ্ণঙ্কর পাই সে কান্দিছেন রাধারানীকর ভাবে। এই রাধারানী ভাবেরে মাধবেন্দ্র পুরী যেতেবেলে এইপরি বিপ্লব রসের সর্বোচ্চ চমৎকারিতা সে তো আস্বাদন করেদেলে। এমিতি সময়েরে তাঙ্কর শিষ্য রামচন্দ্র পুরী সেটারে আসি উপস্থিত হয়ে গেল। সে বায় ভাବରେ ଦେଖିଲେ ଗୁରୁଦେବ ଏହିପରି ଦୈହିକ ପୀଡ଼ାରେ ମୃତ୍ୟୁ ଭୟରେ ବିଚଳିତ ହୋଇ ଏହିପରି କ୍ରନ୍ଦନ କରିଛନ୍ତି। ତେଣୁ ଶିଷ୍ୟ ହୋଇ ଗୁରୁଙ୍କୁ ଉପଦେଶ ଦେଉଛନ୍ତି। କିପରି ଅବସ୍ଥା ଶିଷ୍ୟ ହୋଇ ଇଏ ରାମଚନ୍ଦ୍ର ପୁରୀ ଗୁରୁଦେବଙ୍କୁ ଉପଦେଶ ଦେଉଛନ୍ତି। ଗୁରୁଦେବ ଆପଣ କାହିଁକି କାନ୍ଦୁଛନ୍ତି? ଆପଣ ବ୍ରହ୍ମ ଚିନ୍ତନ କରନ୍ତୁ। ସେ କୃଷ୍ଣ ବିରହରେ କାନ୍ଦୁଛନ୍ତି। ଇଏ ସେ କଥା ସେ ବୁଝିପାରିଲା ନାହିଁ। କୃଷ୍ଣ ବିରହ ଚରମ ସୀମା ଲାଷ୍ଟ ଲିମିଟ୍ ଅଫ୍ ଭକ୍ତି ଚରମ ସୀମାରେ ପହଞ୍ଚିଯାଏ। ଏହିପରି ବିପ୍ଳବ ରସର ଚମତ୍କାରିତା ସେ ଆସନ୍ତି ଯେ କୃଷ୍ଣକୁ ମୁଁ ପାଇଲି ନାହିଁ। କୃଷ୍ଣଙ୍କ ବିରହ ହିଁ ଦୀନ ଦୟାଦ୍ର ନାଥ, हे मथुरानाथ, हे दीन दयाद्रनाथ, हे मथुरानाथ तुमको मु केबे दर्शन करी? तुमर अदर्शन मोर हृदय विचलित होछि। हृदय तद का हृदय तद लोक का भ्रमति द्वैत भ्रमति किं कर्म। हे द्वैत द्वैत माने प्राण बल्लभ ମୁଁ ବର୍ତ୍ତମାନ କ'ଣ କରିବି ଏଇ କଥା କହୁଛନ୍ତି। ସେହିପରି ବିପ୍ଳବର ସର୍ବୋଚ୍ଚ ସ୍ଥିତିରେ ସେଇ ରସ ଆସ୍ୱାଦନ କରିଛନ୍ତି। ଏମିତି ଶିଷ୍ୟ ଆସି ଉପଦେଶ ଦେଉଛନ୍ତି ଗୁରୁଦେବ କାହିଁକି ଆପଣ ମୃତ୍ୟୁ ଭୟରେ ଏହିପରି ବିଚଳିତ ହେଉଛନ୍ତି? ଆପଣ ବ୍ରହ୍ମ ଚିନ୍ତନ କର। ସେଇ ରସ ଆସ୍ୱାଦନ ବିଘ୍ନ ଯେତେବେଳେ ହେଲା ଗୁରୁଙ୍କ ମନରେ ଏତେ କ୍ରୋଧ ଜାତ ଯେ ପ୍ରେମିକ ଭକ୍ତ ମାନେ ଆମର ଏଇ ଲାଇନ୍ର ପ୍ରଥମ ପ୍ରେମିକ ଭକ୍ତ ହେଉଛନ୍ତି ଇଏ ମାଧବେନ୍ଦ୍ର ପୁରୀ। ସେତେବେଳେ କହୁଛନ୍ତି ତୁ ମୋ ସମ୍ମୁଖରୁ ଦୂର ହେଇଯା। ତୋର ମୁହଁ ଯଦି ମୁଁ ଦର୍ଶନ କରି ମୃତ୍ୟୁବରଣ କରି ମୁଁ ନରକକୁ ଯିବା କେବ। ଏହିପରି ଗୁରୁଙ୍କ ଦ୍ୱାରା ସେ ପରିତ୍ୟକ୍ତ ହେଇଗଲା। ଦେଖନ୍ତୁ ଗୁରୁଙ୍କ ଦ୍ୱାରା ପରିତ୍ୟକ୍ତ ହୋଇ ସେଇ ଦିନରେ ଶୁଷ୍କ ବ୍ରହ୍ମବାଦୀ ହେଇଗଲା। ତ ଶୁଷ୍କ ବ୍ରହ୍ମବାଦୀ ହେବା ଯୋଗୁଁ ଏମିତି ଭକ୍ତମାନଙ୍କୁ ସବୁ ନିନ୍ଦାରେ ଯୁକ୍ତ ହେଇଗଲେ। ଏମିତିକି ସ୍ୱାମୀ ଭଗବାନ ଚୈତନ୍ୟ ମହାପ୍ରଭୁଙ୍କୁ ସେ ନିନ୍ଦା କରିଥିଲେ। ସେ ଦିନ ଆସିଲେ ପୁରୀରେ ମହାପ୍ରଭୁ ସେ ଗମ୍ଭୀରା ସେଠାରେ ଯେ ଅବସ୍ଥାନ କରିଦେଲେ ସେଟା ଦେଖିଲେ କିଛି ପିମ୍ପୁଡ଼ି ଚାଲିଛି। ସେ ସାଙ୍ଗେ ସାଙ୍ଗେ ମହାପ୍ରଭୁଙ୍କୁ ସମାଲୋଚନା ସନ୍ନ୍ୟାସୀ ହୋଇ ଏ ଲୁଚିକିରି ମିଠା ଖାଉଛନ୍ତି। ଏଠାରେ ପିମ୍ପୁଡ଼ି ଚାଲୁଛି। ସେହିପରି ମାନେ ଏହିପରି ଗୁରୁଙ୍କ ଦ୍ୱାରା ପରିତ୍ୟକ୍ତ ବ୍ୟକ୍ତି କିପରି ଅବସ୍ଥା ତାହା ଏଠାରେ ଏହି ଲୀଳା ମାଧ୍ୟମରେ ପ୍ରକାଶ କରାଯାଉଛି। ଏଠାରେ ଏହି ମାଧବେନ୍ଦ୍ର ପୁରୀଙ୍କ ଦ୍ୱାରା ପରିତ୍ୟକ୍ତ ହେବା ଯୋଗୁଁ ଈଶ୍ୱର ପୁରୀ ଶୁଷ୍କ ଏହିପରି ବ୍ରହ୍ମବାଦୀ ହେଇଗଲେ। ଆଉ ସେ କୃଷ୍ଣଙ୍କ ସହିତ କୌଣସି ସମ୍ବନ୍ଧ ରହିଲା ନାହିଁ।
ଗୁରୁଙ୍କର କୃପା ରାମଚନ୍ଦ୍ର ରାମଚନ୍ଦ୍ର ଏଇ ଗୁରୁଙ୍କ ଦ୍ୱାରା ପରିତ୍ୟକ୍ତ ହୋଇ ସେ गुरु अपराधी तेनी से कृष्ण के साथ और कौन संपर्क रहेगा नहीं शुष्क ब्रह्मवादी और एक परी बहु सेवा और बाणी सेवा मात्र ईश्वर पुरी माधवेंद्र पुरी इतने प्रसन्न विधान करते ले से माधवेंद्र पुरी ईश्वर पुरी का आलिंगन करिता का आशीर्वाद करते बस तुम्हें कृष्ण प्रेम धन्य धन्य कृष्ण प्रेम रस मग्न गुरु का आशीर्वाद से सही दिन ईश्वर का देह कृष्ण प्रेम तन्मय है स्वयं भगवान कृष्ण चैतन्य महाप्रभु आसी ईश्वर को गुरु रूप बरण कर यही प्रसंग कथा आसूची कथार ये कहुई जमी आम देखुचे हे नाथ हे रमानाथ ब्रजनाथ आरती नाशन मग्न मुक्धर गोविंद गोकुलम ब्रजे नाम बा हे प्रभु हे रमानाथ हे ब्रजनाथ हे सबल दुखर विनाशक गोविंद दयाकरी दुख सागर निमग्न आम मान गोकुल को उद्धार करते यहीपरि विरह तापर यहीपरि गोपी मैंने ये कथा कहते कहते गोपी मैंने जे आम मैंने एमती एक दुख दुर्दशा सागर निमज्जित होइथिलु केतेबेले जेतेबेले ए उपानंद नंदमाधव नेतृत्व कृष्णकर वचन रे इंद्र पूजा बंद कर दे से माने गोवर्धन पूजा युक्त हो जाते तेन ये समाचार जितेबले देवराज इंद्र प्राप्त है तेणु ये बाचाल एक बालक कृष्ण कथार यहीपरि नंद महाराज उपानंद आदि ब्रजवासी मैंने मोर पूजा छाड़ी एक गोवर्धन पूजा तेणु समग्र ब्रजवासी मान सह पशु मान सह विनाश करने इंद्र क्रोधित है मुसल धारा माने प्रलय काल जपरी वर्ष है ठीक से मुसल धारा वर्ष केवल गोटे दिन नहीं यहीपरि 7 दिन 7 रात्रि धरी यहीपरि समस्त ब्रजवासी माने पशु मान सह ब्रजवासी माने एत संकट पड़ जाते समस्त श्री कृष्ण के चरण मत है रक्षा करने महासंकट महादुखदायक अवस्था से कृष्ण अभय बाणी शुणाई निज हाथ में कनिष्ठ आंगुली पर ये गोवर्धन पर्वत धारण कर से गोवर्धन पर्वत आकार थिला 96 किलोमीटर लंबा आ 64 किलोमीटर चौड़ा आ उच्चता थिला के 24 किलोमीटर यहीपरि विशाल गोवर्धन गोवर्धन कहुना गिरिराज हिमालय आदि समस्त यही नाम दे जिते सब पहाड़ पर्वत आदि से उपस्थित हो गोवर्धन जो जन्म लीला प्रदर्शन कले क्योंठारे शालमली द्वीप ये द्रोणाचल पुत्र रूपे जो जन्म ने समस्त पर्वत मान से उपस्थित हो गए हिमालय आदि विंध्याचल आदि समस्त से उपस्थित हो ये से मैंने एका साथी यही उपाधि भूषित कला क्या गोवर्धन को कौन नाम है गिरिराज गोवर्धन समस्त गिरी मानकर मध्य से राजा यही सदा को उपाधि भूषित तो सही गोवर्धन 96 किलोमीटर लंबा 64 किलोमीटर चौड़ा 24 किलोमीटर उच्चता ये मेरे विशाल गोवर्धन भगवान के सर्वशक्तिमान बाम हाथ कनिष्ठ अंगुली पर 7 दिन 7 रात छत्र पर यहीपरि धारण कर पशु मान सह ब्रजवासी समस्त दुख रक्षा कर दुख दूर कर ये गोपी मैंने कथा कहते कि अधिक दुख सागर आम निमज्जित हो जाइचु तुम्हार विरह गोपी मैंने केते बढ़िया कथा कहते माने ये तो दुख थिला किपरि दुख से दुख आम मन को उद्धार कर गोवर्धन धारण कर इंद्र क्रोध यहीपरि आम मन को उद्धार कर
কিন্তু বর্ତ୍ତমান ତାଠାରୁ ଅଧିକ ଦୁଃଖ ସାଗରରେ ଆମେ ନିମଜ୍ଜିତ ହେଇଯାଇଛି କେଉଁଥିଲାଗି ତୁମର ବିରହରେ। ଏଇଟାରେ ଏଇ କଥା କହୁଛି, ଏଇ କଥା ଦୁଃଖ ସାଗରରେ ନିମଜ୍ଜିତ ହେଇଯାଏ। ତେଣୁ କୃଷ୍ଣ ଗୋପୀମାନଙ୍କର ବ୍ରଜବାସୀମାନଙ୍କୁ ଏ ଦୁଃଖ ଦୂର କରାଇବା ପାଇଁ ନିଜର ଦୂତ ଉଦ୍ଧବଙ୍କୁ ପ୍ରେରଣ କରିବା ବାର୍ତ୍ତା ଦେଲେ। ପ୍ରଥମେ ଉଦ୍ଧବ ଯେସବୁ ବାର୍ତ୍ତା ମାନେ ପାଠ କରି ଏ ଗୋପୀମାନଙ୍କୁ ଶୁଣାଉଥିଲେ ସେଥିରେ ଗୋପୀମାନଙ୍କର ଏ ଦୁଃଖ ଦୂର ହେଲା ନାହିଁ। ସେମାନେ ଏତେ ବିରହ ତାପରେ ତାପିତ ହେଲେ ସେମାନଙ୍କ ଦେହ ତ୍ୟାଗ କରିବା ପାଇଁ ଚାହିଁଲେ। ବୁଝିଲେ ଏଇ କଥା କହିଲେ ଉଦ୍ଧବ ସହିତ ଉପଦେଶ ଦେଉଛନ୍ତି ଯେ ତୁମେମାନେ ସେଇ ବୁଦ୍ଧି ଦ୍ୱାରା ମନକୁ କୃଷ୍ଣ ଠାରୁ ଦୂରେଇ ନିଅ। ଆଉ ସେ କୃଷ୍ଣ ସ୍ମୃତି ତୁମମାନଙ୍କ ହୃଦୟ ପଟରେ ଉଦିତ ହେବ ନାହିଁ। ତେଣୁ ତୁମେମାନେ ଆଉ କେବେ ହେଲେ ଦୁଃଖ ଭୋଗିବ ନାହିଁ। ଏଇ କଥା କହୁଛନ୍ତି। ଯେତେ ଏଇ କଥା କହିଲେ ସେତେବେଳେ ଗୋପୀମାନେ ପ୍ରତ୍ୟୁତ୍ତରେ ଏ କହୁଛନ୍ତି କୃଷ୍ଣଙ୍କର ସୌନ୍ଦର୍ଯ୍ୟ କୃଷ୍ଣଙ୍କର ମାଧୁର୍ଯ୍ୟ ଆମେ କେମିତି ତାହା ଭୁଲି ପାରିବୁ। ଏଇ କଥା କହୁଛନ୍ତି ଗୋପୀମାନେ। ଏଇ କଥା ଯେତେବେଳେ କହୁଛନ୍ତି ସେତେବେଳେ ଇଏ ଉଦ୍ଧବ କହୁଛନ୍ତି କାହିଁକି ନା ଏ ପ୍ରସଙ୍ଗରେ କଥା ରହିଛି। ଆମେ ଯଦି ଉଦାହରଣ ଦେଇ କଥା କହିବା କୃଷ୍ଣଙ୍କର ସୌନ୍ଦର୍ଯ୍ୟ କୃଷ୍ଣଙ୍କର କଥା ମାଧୁରୀ କେତେ ଆକର୍ଷଣୀୟ, କେତେ ଚିତ୍ତକୁ ଆକର୍ଷଣ କରେ, କେତେ ବୁଦ୍ଧିକୁ ଅପହରଣ କରିନିଏ ସେହିସବୁ କଥା ରହିଛି। ଯେମିତି ଆମେ ଦେଖିବା ଯେ ଏଠାରେ ଗୋଟେ କଥା ରହିଛି ଯେ ଆମର ରାମାନୁଜ ଆଚାର୍ଯ୍ୟ ନାମ ଶୁଣିଥିବେ। ଚାରି ଆଚାର୍ଯ୍ୟ ଆମର ଅଛନ୍ତି, ଚାରି ସମ୍ପ୍ରଦାୟ ଚାରି ଆଚାର୍ଯ୍ୟ କରିଯିବ। ସେମାନଙ୍କ ମଧ୍ୟରେ ରାମାନୁଜ ଆଚାର୍ଯ୍ୟ ଶ୍ରୀ ସମ୍ପ୍ରଦାୟ ରାମାନୁଜ ଆଚାର୍ଯ୍ୟ ତାଙ୍କର ଏକ ଶିଷ୍ୟ ଥିଲେ ଯାଙ୍କ ନାଁ ହେଉଛି ଧନୁର୍ଦାସ। ଧନୁର୍ଦାସ ନାମ ଶୁଣିଦେବ। ଧନୁର୍ଦାସ ବହୁତ ବଳବାନ ବହୁତ ଶକ୍ତିଶାଳୀ। ଆଉ ସେ ଏକ ବେଶ୍ୟାର ରୂପ ପ୍ରତି ଏତେ ଆକୃଷ୍ଟ ହୋଇଯାଇଥିଲେ ବେଶ୍ୟାକୁ ନିଜ ପତ୍ନୀ ରୂପେ ସେ ଗ୍ରହଣ କରିଥିଲେ। ବେଶ୍ୟାଙ୍କର ସେ ଆଖି ଏତେ ସୁନ୍ଦର ମାନେ ହରିଣ ନୟନ କୁହାଯାଏ। ପଦ୍ମଲୋଚନ ହରିଣ ନୟନ ଏତେ ସୁନ୍ଦର। ଏ ବୀର ପୁରୁଷ କିଏ ଧନୁର୍ଦାସ ଧନୁର୍ଦାସ ଏ ବୀର ପୁରୁଷ ତାଙ୍କ ସେ ଆଖିର ସୌନ୍ଦର୍ଯ୍ୟ ପୁରା ତ ଶରୀର ସୌନ୍ଦର୍ଯ୍ୟ ସେ ସୌନ୍ଦର୍ଯ୍ୟ ମାନଙ୍କ ମଧ୍ୟରେ ଆଖିର ସୌନ୍ଦର୍ଯ୍ୟରେ ତାଙ୍କ ବୁଦ୍ଧି ଅପହରଣ କରିନେଇଥାଏ। କାହାର ଧନୁର୍ଦାସ ତାଙ୍କ ମନ ଅପହରଣ କରିନେଇଥିଲେ। ଏହିପରି ଧନୁର୍ଦାସ ସବୁବେଳେ ଦିନ ରାତି 24 ଘଣ୍ଟା ତାଙ୍କର ସ୍ତ୍ରୀଙ୍କର ସେ ମୁହଁ ଆଡ଼େ ଅନେଇକିରି ସେ ନୟନରେ ସୌନ୍ଦର୍ଯ୍ୟ ସେ ଆସ୍ୱାଦନ କରିଥିଲେ। ଦିନେ କ'ଣ ହେଇଛି ନା ଶ୍ରୀରଙ୍ଗମ ରଙ୍ଗନାଥଜୀଉ ଅର୍ଚ୍ଚାବିଗ୍ରହ ଯିଏ ଶୋଭାଯାତ୍ରା କରି ନେଇଯାଉଥିଲେ ତାଙ୍କର ପତ୍ନୀଙ୍କର ବାସନା ଜାତ ହେଲା ଯେ ଆମେ ସେ ଶୋଭାଯାତ୍ରା ଅଂଶଗ୍ରହଣ କରି ପ୍ରଭୁଙ୍କୁ ଦର୍ଶନ କରିବା। ଇଏ ସାଙ୍ଗେ ସାଙ୍ଗେ ରାଜି ହେଇଗଲେ ଧନୁର୍ଦାସ। ତେଣୁ ଦିନରେ ଏଇ ଖରା ଦିନରେ ଶୋଭାଯାତ୍ରା ଯେତେ ହେଉଛି ସେତେ କେତେ ଲୋକ କୀର୍ତ୍ତନ ସହକାରେ এইভাবে আরম্ভ সহকারে শোভাযাত্রা করে নিয়ে যাচ্ছেন। আর ইয়ার পত্নী ধনুর্দাসের পত্নী সেই শোভাযাত্রা অংশগ্রহণ করে আপনার সাথে ঘর দেই সেটাকে আসলে ইয়ে কোন কলে ধনুর্দাসের স্ত্রী প্রতি এতে স্থায়ীন এতে আসক্ত তেমন তাঁর সেই রূপ মাধুরী দর্শন করিয়া দর্শন করতে আর তার মুন্ডের উপর ছতা ধারণ করতে মানে স্ত্রী যাচ্ছেন এইপরি রাস্তায় সিধা যাচ্ছেন
ଶୋଭାଯାତ୍ରା ଅଂଶଗ୍ରହଣ କରିବା ଆଉ ଧନୁଦାସ ତା ମୁହଁରେ ଛତ୍ର ଧରି ପଛ ଆଡ଼କୁ ଚାଲୁଛନ୍ତି। କିପରି ସ୍ଥାୟୀ ନା କଥାଟା ବୁଝିପାରିଲ? ହଁ, ସ୍ତ୍ରୀ ଯାଉଛି ସିଧା ଆଉ ଧନୁଦାସ ସେ ପଛକୁ ମାନେ ତା ସାମ୍ନାରେ ସେ ରୂପ ଦର୍ଶନ ମାନେ ରୂପ ମାଧୁରୀ ଆଖିର ମାଧୁରୀ ସେ ଦର୍ଶନ କରୁଛି আর এইপରି উল্টা ଭାବରେ ଚାଲିଛି। ଯେତେବେଳେ ରାମାନୁଜ ଆଚାର୍ଯ୍ୟଙ୍କର ଆଖି ପଡ଼ିଗଲା এইପରି ଏକ ସୈନ୍ୟ ବ୍ୟକ୍ତିର ଉପରେ ରାମାନୁଜ ମହାନ ଆଚାର୍ଯ୍ୟ ଏ ଦେଖିଲାରେ ଏ ନିଜ ସ୍ତ୍ରୀ ପ୍ରତି ଏତେ ଆସକ୍ତ, ନିଜ ସ୍ତ୍ରୀ ମୁହଁରେ କେମିତି ଅନେଇକିରି ରହିছে ଉଲ୍ଟା ଭାବରେ ତା ମୁଣ୍ଡର ଛତା ଧରି ଚାଲୁଛି। ତ ଯେତେବେଳେ ଚାଲୁଛି ରାମାନୁଜାଚାର୍ଯ୍ୟ ସେତେବେଳେ ତା ପାଖକୁ ଆସି ହାତ ଧରି ପଡ଼ୁଛି, ବତ୍ସ ତୁମେ ତୁମ ସ୍ତ୍ରୀ ପ୍ରତି କେତେ ଆକୃଷ୍ଟ, ତୁମେ ଉଲ୍ଟା ଭାବରେ ଏଇପରି ତା ମୁଣ୍ଡର ଛାତ ଦେଇ ଚାଲୁଛ। ଏହାଠାରୁ ଶତ ଶତ ଗୁଣ ଅଧିକ ସୌନ୍ଦର୍ଯ୍ୟ ରୂପ ତୁମକୁ ଯଦି ମୁଁ ଦର୍ଶନ କରାଇବି ତାହେଲେ ତୁମେ ଏହାକୁ ଭୁଲିପାରିବ? ଇଏ କହୁଛି ଏଇପରି ତ ରୂପ ମୋ ଜୀବନରେ ଆଉ କେବେ ହେବ ନାହିଁ, ପାରିବ ନାହିଁ। ମୁଁ ଏଇପରି ଏ ରୂପ ଆଉ ଦର୍ଶନ ଛାଡ଼ିବ ନାହିଁ। ରାମଦେବ କହୁଛି ଏହାଠାରୁ ଶତ ଶତ ଗୁଣ ଅଧିକ ସୌନ୍ଦର୍ଯ୍ୟ ଯଦି ତୁମକୁ ଦର୍ଶନ କରାଇବି ତୁମେ ଏହାକୁ ଭୁଲିପାରିବ? ହଁ, ଏହାଠାରୁ ଯଦି ଅଧିକ ସୌନ୍ଦର୍ଯ୍ୟ କିଛି ଦର୍ଶନ କର ତାହେଲେ ଏହାକୁ ମୁଁ ଭୁଲିଯିବି। ରାମଦେବ ତାକୁ ହାତ ଧରି ନେଇ ଆସିଲେ ଶ୍ରୀରଙ୍ଗ ମନ୍ଦିର। ଆସି ସେ ତ ଆରତି ହେଉଛି, ଆରତି ସନ୍ଧ୍ୟା ଆରତି ଯେତେ ହେଉଛି ଆରତି ସନ୍ଧ୍ୟା ପରେ ଆଉ ଇଏ ରାମାନୁଜ ଆଚାର୍ଯ୍ୟ ସେ ଭଗବତୀ ଶୁଦ୍ଧ ଭକ୍ତ ଆଚାର୍ଯ୍ୟ ରାମଙ୍କର ଭାଇ ଲକ୍ଷ୍ମଣ ଇଏ ରାମାନୁଜ ଆଚାର୍ଯ୍ୟ ରୂପେ ଆସିଛନ୍ତି, কোনো ସାଧାରଣ ବ୍ୟକ୍ତି ନୁହନ୍ତି, କିନ୍ତୁ ରାମ ଅନୁଜ କୁହାଯାଇଛି। ରାମଙ୍କର ଭାଇ ଲକ୍ଷ୍ମଣ ଆଚାର୍ଯ୍ୟ ରୂପେ କରିଯିବେ ଆସିଲେ ରାମାନୁଜ ଆଚାର୍ଯ୍ୟ। ତେଣୁ ସେ ପ୍ରଭୁଙ୍କ ଚରଣ ପ୍ରାର୍ଥନା, ପ୍ରଭୁ ଆପଣଙ୍କ ରୂପ ମାଧୁରୀ ଟିକେ ଏଇ ବ୍ୟକ୍ତିଙ୍କୁ ଟିକେ ଦର୍ଶନ ଦିଅ। ରାମାନୁଜ ପ୍ରାର୍ଥନାରେ ଝଲକ ପାଇଁ ଯେତେ ଶ୍ରୀରଙ୍ଗନାଥଜୀ ଇଏ ତାଙ୍କ ସୌନ୍ଦର୍ଯ୍ୟ ଦର୍ଶନ ଦେଲେ, ଇଏ କ'ଣ ଦେଖିଲି ସେ ସେତେବେଳେ ସେ ରୂପ ମାଧୁରୀ ଏତେ ଆକୃଷ୍ଟ ହେଇଗଲେ ଏ ଜଗତ ସବୁ କିଛି ରୂପ କଥା ସେ ତୁଚ୍ଛ ଅତି ତୁଚ୍ଛ ହେଇଗଲା। ସେ ସେତେବେଳେ ଆଉ ତା ସ୍ତ୍ରୀ ପ୍ରତି କୌଣସି ଆସକ୍ତି ନାହିଁ, ଆଉ ତାହାକୁ ଅନେଇବାକୁ ନାହିଁ। ଏଇପରି ସେଇ ଭଗବାନଙ୍କ ରୂପ ପ୍ରତି ଏତେ ଆକୃଷ୍ଟ ହେଇଗଲା। ଦେଖନ୍ତୁ ଏତେ ଆକୃଷ୍ଟ ହେଇଗଲା ସେ ସେତେବେଳେ ରାମାନୁଜାଚାର୍ଯ୍ୟ ମୁକ୍ତ ହେଇ ସେ ତାଙ୍କଠାରୁ ଏଇପରି ଦୀକ୍ଷା ନେଇ ଏ ରମନାଥଜୀଙ୍କ ଭଗବାନଙ୍କ ଏକାନ୍ତ ନିଷ୍ଠାପର ଭକ୍ତ ହେଇଗଲେ। ଆଉ ସେତେବେଳେ ସେ କହିଲେ ମୋ ସ୍ତ୍ରୀକୁ ବର୍ତ୍ତମାନ ଚିରଦିନ ପାଇଁ ମୁଁ ପରିତ୍ୟାଗ କଲି। କଥା ବୁଝିପାରିଲେ? ତ ସେଟା ରାମନୀୟ କିପରି ଆଚାର୍ଯ୍ୟ ଦେଖନ୍ତୁ, ସେ ସେଟା ବିଚାର କରି କହୁଛନ୍ତି ନା ତୁମେ ତୁମ ସ୍ତ୍ରୀକୁ ପରିତ୍ୟାଗ କରିବ ନାହିଁ। ସେ ପୂର୍ବରୁ ଯଦି ବେଶ୍ୟା ଥିଲା ତୁମେ ଯଦି ତାକୁ ତ୍ୟାଗ କରିବ ପୁଣି ସେଇ ବେଶ୍ୟାବୃତ୍ତି କରି ତାର ଜୀବନ ନଷ୍ଟ କରିବ। ତେଣୁ ତାକୁ ତୁମେ ସାଙ୍ଗରେ ରଖିବ, ଏଇପରି ତାକୁ ଏଇ ଭକ୍ତ ବନେଇବ। ଏଇପରି ଦୁଇ ଜଣ ଯାହାକୁ ଏଇପରି ଭଗବାନଙ୍କ ସେବାରେ ତୁମମାନଙ୍କ ଜୀବନ ଉତ୍ସର୍ଗ କରିବ। ତାହେଲେ ତୁମମାନେ ଦୁଇ ଜଣ ଏଇପରି ମାନେ ଭବଦଶାରେ ମୁକ୍ତ ହେଇ ଭଗବାନ ନିତ୍ୟ ସେବକ ସେବାରେ ଭଗବତ ଧାମକୁ ଇଏ ରାମନୁଜ ସେ କଥା କହିଲେ। ତେଣୁ ସେ ତାଙ୍କର ପତ୍ନୀକୁ ସେ ବେଶ ପତ୍ନୀ ତ୍ୟାଗ କଲା ନାହିଁ। ସେ ଏଇପରି ମହାନ ଭକ୍ତ ହେଇଗଲା କେ ତାଙ୍କର ସେ ପତ୍ନୀ ମାନେ ସେ ବେଶ ସେ ମହାନ ଭକ୍ତ ହେଇଗଲେ। ସେ ସ୍ୱାମୀ ସେ ସେତେବେଳେ ପତିବ୍ରତା ହେଇଗଲେ, ମାନେ ପତିଙ୍କର ଏକାନ୍ତ ଅନୁଗତ ହେଇଗଲେ। ଏଇପରି ସ୍ୱାମୀ ସ୍ତ୍ରୀ ରାମାନୁଜଙ୍କର ଚରଣାଶ୍ରୟ କରି ଏଇପରି ଦୁଇ ଜଣ ଯାକ ରାମାନୁଜଙ୍କର ଅତି କୃପାର ପାତ୍ର ହେଇଗଲା। ଗୁରୁଙ୍କର ଏଇପରି ସେବା କରିଥିଲେ ଯେଉଁଥିଲାଗି ରାମାନୁଜ ଆଚାର୍ଯ୍ୟଙ୍କର ଅତି କୃପାର ପାତ୍ର ହେଇଯାଇଥିଲେ। ରାମାନୁଜ ଆଚାର୍ଯ୍ୟ ଧନୁଦାସଙ୍କୁ ମାନେ ବଡ଼ ପୋଷ୍ଟରେ ରଖିଥିଲେ, ମାନେ କ୍ୟାସିଆର ହିସାବରେ ବୁଝିବା ପାଇଁ ଏ ଦାୟିତ୍ୱ ଦେଇଥିଲେ। ତେଣୁ ତାଙ୍କର ଯେ ସବୁ ବ୍ରାହ୍ମଣ
ମାନେ ଶିଷ୍ୟମାନେ ଥିଲେ ବ୍ରାହ୍ମଣ ଘରେ ଜାତ ଶିଷ୍ୟମାନେ ସେମାନେ ଈର୍ଷାନ୍ୱିତ ଇଏ ନିଜ ଘରେ ଇଏ ଧନୁର୍ଦାସ କିନ୍ତୁ ଇହାକି ଏତେ ବଡ଼ ପୋଷ୍ଟ ଦେବା ଯୋଗୁଁ ସେମାନେ ସମସ୍ତେ ଈର୍ଷାନ୍ୱିତ ହେଇଗଲେ ଇଏ ବ୍ରାହ୍ମଣ ଶିଷ୍ୟମାନେ ସେତେବେଳେ ରାମାନୁଜ ଆଚାର୍ଯ୍ୟ କହୁଛନ୍ତି ଦେଖ ଗୁରୁଙ୍କ ପାଇଁ କିପରି ସେମାନେ ଆତ୍ମୋତ୍ସର୍ଗ କରିଛନ୍ତି ହଁ ସ୍ୱାମୀ ସ୍ତ୍ରୀ ଆଉ ତୁମେ ବ୍ରାହ୍ମଣ ସନ୍ତାନ ହୋଇ ତୁମେ ଜାଗତିକ ମୋହରୁ ମୁକ୍ତ ହେଇପାରୁନ ତୁମ ଭିତରେ କେତେ କଳହ ଚାଲିଛି କେତେ ଦ୍ୱନ୍ଦ୍ୱ ଚାଲିଛି ତା ପ୍ରତ୍ୟକ୍ଷ ଗୋଟେ ପରୀକ୍ଷା ଦେବେ ଆମେ ସେ କଥା କହିବା ନାହିଁ ବର୍ତ୍ତମାନ এই কথার সময় হয়ে আসছে এইপরি সে পরীক্ষারে শিষ্যমানଙ୍କର ଏ ଜ୍ଞାନର ଉଦୟ ହେଇଗଲା ଯେ ସତ୍ୟ ସତ୍ୟ ଦୁଇଜଣ କିପରି ଗୁରୁନିଷ୍ଠା କିପରି ସେବା ଦ୍ୱାରା ଗୁରୁଙ୍କର ମନ ହରଣ କରିଛନ୍ତି ଗୁରୁଙ୍କର ପ୍ରୀତିରେ ଭାଜନ ହେଇଛନ୍ତି ସେମାନେ ସେଇ ପରୀକ୍ଷାର ମାଧ୍ୟମରେ ବୁଝିପାରିଲେ ତ ସେ ପରୀକ୍ଷା କଥା ମୁଁ କଥା କହିବି ନାହିଁ ସମୟ ହେଇଗଲା ଏହା ହେଉଛି ଭଗବାନଙ୍କ ରୂପ ମାଧୁରୀ ତ ଗୋପୀମାନେ ଏଇ କଥା କହୁଛନ୍ତି ଆଉ ଭଗବାନଙ୍କ କଥା भगवान के कथा संबंध गोटे आम कह ये कथा जे कि कृष्ण लीलार थिले मुचुकुंद का नाम सब सुनते हुए भगवान कृष्ण ये काल जवन को रणभूमि नहीं से उपस्थित करदे से देवता मान प्राप्त होते अकाल कहीं निद्रा भंग करे से केवल दृष्टिपात करेंगे से विनाश प्राप्त है भस्मीभूत है बिना अस्त्र आ काल जवन से वर प्राप्त होते कौन अस्त्रशस्त्र से मरबे एमती सुदर्शन चक्र तार से निहत हेबना यहीपरि से वर प्राप्त होते तो भगवान कृष्ण रणभूमि हैरान कर नहीं गले कौटा जो मुचुकुंद शोई से जाए भगवान कृष्ण निजर देहर उत्तरी घोड़े देला भगवान कृष्ण लुचिगला ये पचर हैरान हो आस उपस्थित देखिए बेटा मत हैरान कर आनी आराम से शुई जाए से अत्यंत क्रोधित हो जिते बड़े एक मौसम जगह ये सब कत लगे लीलापुर भगवान कृष्ण कम कथा से तार ऊपर जिते बड़े पदाघात करले अजानते माने से कवर कर तार पदाघात कर या ये गोटे पदाघात मुचुकुंद निद्रा भंग होगला जिते ये दृष्टि दृष्टि निक्षेप करले से अकाल निद्रा भंग कर मुचुकुंद मध्य क्रोध जाते हैं से दुष्ट को संहार करने दृष्टिपात करले सांगे सांगे से जल पड़ भस्मित हो सीधा भगवान कृष्ण आस उपस्थित हो भगवान कृष्ण जो आस उपस्थित हो गले भगवान कृष्ण ये बुझिपारे भगवान तेनी ये हाथ जोड़ी प्रमाण कर आपंकर परिचय कृष्ण कहले वसुदेव तनय नंद तनय परिचय देवे से कृष्ण उद्धार कर उद्धार कर कहले तुम्हें जब क्षत्रिय हिसाब से मान्यता पुत्र थे मुचुकुंद मान्यता पुत्र जो क्षत्रिय हिसाब से युद्ध ये सब करते सब माने शत्रु मान संहार कर ये पापरू मुक्त होगापाई भगवान कृष्ण कौन कले और गोटे जन्म देले नवा ब्राह्मण जन्म ये क्षत्रिय रूप यहीपरि जन्म नहीं क्षत्रिय एत प्रभावशाली थे एत प्रतापी थे देवता मान सहित असुर मान जो संग्राम होता से संग्राम असुर मान पाखे परास्त हो जाते कि देवता मान इंद्रादी देवता मान से इंद्रादी देवता मैंने इनभाइट कर नहीं क्या मुचुकुंद एकुटिया असुर मान सहित संग्राम से परास्त कर देवता मान विजय कर देवता मान प्रसन्न सहित बरदा चाहिए ये से बोले मुझे युद्ध कर शांत क्लांत हो जाती मु केवल निश्चिंत केवल शुआ चाहूँगी यही बर दिंतु मोर नेत्र के विघ्न करना जो विघ्न कर दृष्टिपात कर भस्म हो जाए हताश से शुई थे जुग अतिबाहित हो जाए तो यहीपरि देखा से मुचुकुंद परवर्ती जन्म जमुन
କେଉଁଠାରେ ମହାରାଷ୍ଟ୍ରରେ ଇଏ ନରସିଂହ ମେହେରା ରୂପରେ ଜନ୍ମ ବ୍ରାହ୍ମଣ ଗରିବ ବ୍ରାହ୍ମଣ ତାଙ୍କର ପତ୍ନୀ ଆଉ ତାଙ୍କର ଏକ ଝିଅ ଥିଲା ଏଇ କଥା କୁହାଯାଇଛି ଆମର ଗୁରୁଦେବଙ୍କ ଉପରେ ଆମେ ଯାହା ଶୁଣିଛୁ ସେଇ ହିସାବରେ ଏଇ ହିସାବରେ ସେ ଝିଅର ଯେତେବେଳେ ବାହାଘର ହେବା ପାଇଁ ଯାଉଛି ପାତ୍ର ଠିକ୍ ହେଇଯାଇଛି 4 ଦିନ ପରେ ବିବାହ ତେଣୁ ଘରେ କୌଣସି ଧନ ଏସବୁ ନଥିଲା ଅର୍ଥ ନଥିଲା ସ୍ତ୍ରୀ କହିଲେ ତୁମେ ଯାଇକି କିଛି ଭିକ୍ଷା କରି ନେଇ ଆସ ବରଯାତ୍ରୀମାନେ ଯେତେ ଆସିବେ ସେମାନେ ଖାଇବାକୁ ଦେବାକୁ ହେବ ଇଏ କରିବାକୁ ହେବ ତ ସେଥିରେ ସ୍ତ୍ରୀ କଥା ଅନୁସାରେ ନରସିଂହ ମେହେରା ଇଏ ଗଲେ ମାନେ ଅର୍ଥ ସଂଗ୍ରହ କରିବା ପାଇଁ ତ ଅର୍ଥ ସଂଗ୍ରହ କରିବା ପାଇଁ ଗଲେ ଯେତେବେଳେ ଗୋଟେ ଗାଁରେ ଭାଗବତ କଥା ଚାଲିଛି ଏତେ ଭାଗବତ ପ୍ରେମିକ ଥିଲେ ଦେଖ ସେ କଥା ମାନେ ଏତେ ଭାଗବତ ପ୍ରେମିକ ଥିଲେ ସେ ଭାଗବତ କଥାରେ ବସିଗଲେ আর ভাগবত কথার সে মজি গেল ভগবানকে কথা মানে সে একাগ্রভাবে শ্রবণ করতেলেন ভগবানের কথার সে মজি গেলেন এইপর প্রথম দিন দ্বিতীয় দিন তৃতীয় 4 দিন পর আমি ঝিওর বাহাঘর 4 দিন হয়ে গেল 5 দিন 6 দিন 7 দিন যাই সপ্তাহ চলে গেল সপ্তাহ সমাপ্ত হল ভাগবত বিশ্রাম হল হরি চেতনা হরি মোর স্ত্রী মতো পড়াই দিল মোর ঝিওর বাহাঘর এই তো 7 দিন হয়ে গেল ମୁଁ ବର୍ତ୍ତମାନ ଯଦି ଫେରିଯିବି କିପରି ପୁରସ୍କାର ମୋତେ ପ୍ରଦାନ କରିବ ଏହିପରି ଅତ୍ୟନ୍ତ ବିଚଳିତ ହେଇପଡ଼ିଲେ ଅତ୍ୟନ୍ତ ଦୁଃଖିତ ହେଇଗଲେ କିନ୍ତୁ ୟା ଭିତରେ କ'ଣ ହେଲା 4 ଦିନ ଯେ ବାହାଘର ଥିଲା ସ୍ୱୟଂ ଭଗବାନ କୃଷ୍ଣ ନରସିଂହ ମେହେରା ରୂପ ଧାରଣ କରି ଏମିତି ବିବାହର ଆୟୋଜନ କଲେ ଏତେ ସବୁ ଆଇଟମ ବ୍ୟବସ୍ଥା କଲେ ଯେତେ ସବୁ ବରଯାତ୍ରୀ ମାନେ ଗାଁ ଲୋକମାନେ ଆସିଥିଲେ 14 ପୁରୁଷ ଏହିପରି ଆଇଟମ କେବେ ହେଲେ ସେମାନଙ୍କ ପାର୍ଟିରେ ପଡ଼ିନଥିଲେ ଏହିପରି ଏତେ ଆଡ଼ମ୍ବର ସହକାରେ ବିବାହ ହେଲା ଆଉ ସମସ୍ତେ ଭରି ଭରି ପ୍ରଶଂସା କରିବା ସବୁ ଖାଣ୍ଟି ଘିଅରେ ତିଆରି କୌଣସି ଏସବୁରେ ଭେଜାଲ କିଛି ନାହିଁ ଖାଣ୍ଟି ଘିଅରେ ଯେତେ ସବୁ ଆଇଟମ ତିଆରି ଏହିପରି ଆଉ କେତେ ସବୁ ରସଗୋଲା ଇଏ ସବୁ ଯେତେ ପ୍ରକାର ମିଠା କ'ଣ କୁହାଯାଏ ସବୁ ବିଭିନ୍ନ ପ୍ରକାର ये जिते सब आसीला गाँ लोक दूर दूर गाँ लोक सब आनंदित हो आसीले बरजात्री मैंने आसीले उदर जी जीवा ताठ अधिक केवल भीतर को पूरी पूरी आकंठ पर्यटन सब सुस्वादु भूरी भूरी प्रशंसा कर बहुत आड़म्बर सह राजकन्या विवाह केमी ताठ अधिक स्वयं भगवान कृष्ण एठारे विवाह आयोजन कर ये नरसिंह मेहरा झील राजकन्या अधिक आड़म्बर सहकार यहीपरी विवाह होगला और यही गाँ लोक मैंने जिते सब सीटा आसी सब उपस्थित होते भोजन करते भूरी भूरी प्रश्न आमर जीवन काल यहीपरी आहार के सब करते नरसिंह मेहरा से फिर मलिन बदन गाँ लोक मैंने जो आपन झील बाघर यहीपरी कले राजकन्या यहीपरी विवाह हो ये सब चकिले मोर आज से आदर्श आकार आज ये घटना कथा पारे मोर रूप धारण कर शायद कृष्ण आसी मोर झील भगवान कथा से मजी जावा जो भगवान शुद्ध भक्त हवा जो स्वयं भगवान सब कार्य संपादन से दिन नरसिंह मेहरा और काय मन वाक्य से भगवान प्रीतिपूर्ण ये सब लीला कथा ये चमत्कार पूर्ण लीला कथा ये सब श्रवण निजे जीवन उत्सर्ग यह से गोपी मैंने एक कथा कहते जे तुम्हें मैंने जिते जाऊच गोवर्धन पाखक कृष्ण स्मृति उदय हो जमुना पाखक जाऊँ कृष्ण स्मृति उदय हो रासस्थल जाऊँ जमुना स्मृति उदय हो जो से झूलन जात्रा सब होता से तुम जाओ से कृष्ण के स्मृति उदय हो कृष्ण के स्मृति हास्ययुक्त कथा तुम मन में गुंथ हो जाए तुमने एक काम करो और से जीवन नहीं
ଉଦ୍ଧବ କହୁଛନ୍ତି ଆଖିରେ ବସ୍ତ୍ର ଦ୍ୱାରା ଆଚ୍ଛାଦନ କରିଦିଅ, ଯେ ବୁଦ୍ଧି ଦ୍ୱାରା ମନକୁ କୃଷ୍ଣ ସ୍ମୃତିରୁ ହଟେଇ ଦିଏ। ଏଇ ଉଦ୍ଧବ ସେତେବେଳେ ବୁଦ୍ଧି ଦ୍ୱାରା କହୁଛନ୍ତି, ସେତେବେଳେ ଗୋପୀମାନେ କହୁଛନ୍ତି ଆମମାନଙ୍କର ବୁଦ୍ଧି ଆମମାନଙ୍କ ଅଧୀନରେ ନାହାନ୍ତି। ବୁଦ୍ଧି ଦ୍ୱାରା କହୁଛନ୍ତି ମୋତେ ବୁଦ୍ଧି ଦ୍ୱାରା ମନକୁ ହଟେଇ ଦିଅ, ତ ଆମମାନଙ୍କର ବୁଦ୍ଧି ଆମମାନଙ୍କର ନିୟନ୍ତ୍ରଣରେ ନାହିଁ। ଆମ ବୁଦ୍ଧିକୁ ସେ ହର କରି ନେଇଛନ୍ତି। କୃଷ୍ଣଙ୍କର ସେଇ ମଧୁର ହାସ୍ୟ, ପ୍ରେମମୟୀ ବ୍ୟବହାର, এই রাসলীলা আলিঙ্গনবদ্ধ অবস্থায় আমার বুদ্ধি মন ସବୁ ଅପହରଣ କରି ନେଇଛନ୍ତି। ତେଣୁ ଆମେ କେମିତି ତ ଆଇପାରିବା, କୃଷ୍ଣକୁ ଭୁଲିପାରିବା? ତେଣୁ ସେହି କାମନା କୃଷ୍ଣଙ୍କର ବିରହରେ ଆମେ ଦୁଃଖ ସାଗରରେ ନିମଜ୍ଜିତ ହୋଇଯାଇଛୁ। ତେଣୁ ଆମେ ଆଉ ଜୀବନ ଧାରଣ କରିବା ପାଇଁ ଚାହୁଁଛୁ। ଯେତେ ଏଇ କଥା କହୁଛନ୍ତି ଆମେ ଦେହ ତ୍ୟାଗ କରିବା ପାଇଁ ଚାହୁଁଛୁ। ସେତେବେଳେ ଉଦ୍ଧବ ଟ୍ରିକ୍ କରି ଏ କଥା କହୁଛନ୍ତି। ଆଗରେ ଯେସବୁ ବାର୍ତ୍ତା ଶୁଣାଇଥିଲେ ତାଠୁ ଆହୁରି ଅତି ଗୋପନୀୟ କୃଷ୍ଣଙ୍କର ବାର୍ତ୍ତା ସେ ସେତେବେଳେ ବ୍ୟକ୍ତ କରି ଶୁଣାଉଛନ୍ତି ଯେ ତୁମମାନଙ୍କର ପ୍ରାଣବଲ୍ଲଭ ପ୍ରାଣକାନ୍ତ କୃଷ୍ଣଙ୍କର ଏ ଗୋପନୀୟ ବାର୍ତ୍ତା ଶ୍ରବଣ କର। କ'ଣ ନା ଏହିପରି ସେ କହୁଛନ୍ତି, କୃଷ୍ଣ ଏ ବାର୍ତ୍ତାରେ କହୁଛନ୍ତି କ'ଣ, ହେ ଗୋପୀଗଣ ତୁମମାନଙ୍କର ପ୍ରାଣ ମୋର ପ୍ରାଣ ସଦୃଶ। ତୁମେମାନେ ଯଦି ପ୍ରାଣ ତ୍ୟାଗ କରିବ ତୁମମାନଙ୍କ ବିରହରେ ମୁଁ ବି ପ୍ରାଣ ତ୍ୟାଗ କରିବି। ତେଣୁ ଏ ଗୋପୀମାନେ କହୁଛନ୍ତି ତୁମେମାନେ ଯଦି ମୋର ବିରହରେ ଏହିପରି ଶୋଇପାରୁନା, ଦୁଃଖ ସାଗରରେ ନିମଜ୍ଜିତ ହୋଇଯାଇଛ, ମୋ ଦ୍ୱାରା ପ୍ରେରିତ ମୋର ଦୂତ ଉଦ୍ଧବଙ୍କ ସମ୍ମୁଖରେ ତୁମେମାନେ ଟିକେ ଆଖି ବନ୍ଦ କରିନି। ଯେମିତି ମୋର ଯୋଗଶକ୍ତି ଦେଖ, ଏଇ ବାର୍ତ୍ତା ଦେଉଛନ୍ତି। କ'ଣ ଯୋଗଶକ୍ତି? ଯେତେ ଗୋପ ସଖାମାନଙ୍କ ସହ ମୁଁ ଯେତେବେଳେ ଯାଇଥିଲୁ ଗୋଚାରଣରେ, ସେତେବେଳେ ସଡେନଲି ହଠାତ୍ ଏହିପରି ବନରେ କ'ଣ ହେଇଗଲା, ଦାବାଗ୍ନି ପ୍ରଜ୍ୱଳିତ ହେଇଗଲା। ମାନେ ଦାବାଗ୍ନି ସେମାନଙ୍କୁ ଗ୍ରାସ କରିବା ପାଇଁ ଆସିଲା। ତ ସେତେବେଳେ ସଖାମାନେ ମହାସଙ୍କଟରୁ କେମିତି ଉଦ୍ଧାର ହେବେ, ସାଙ୍ଗେ ସାଙ୍ଗେ କୃଷ୍ଣଙ୍କ ପାଖରେ ପ୍ରଣତ ହୋଇ କହୁଛି, ହେ ସଖା, ହେ ପ୍ରାଣ ସଖା, ଏ ସଂହାରିକାରୀ ଏହିପରି ମହାଦାବାଗ୍ନିରୁ ଆମମାନଙ୍କୁ ରକ୍ଷା କର। ତ କୃଷ୍ଣ ସାଙ୍ଗେ ସାଙ୍ଗେ ସେମାନଙ୍କୁ କଥା ଦେଇଥିଲେ ସେମାନେ ଟିକେ ଆଖି ବନ୍ଦ କରିବେ। ତ ମୋ କଥାରେ କୃଷ୍ଣ ଯେତେବେଳେ ସେ ସଖାମାନେ ଆଖି ବନ୍ଦ କରିନେଲେ, ସାଙ୍ଗେ ସାଙ୍ଗେ ସେହି ଦାବାଗ୍ନି କୃଷ୍ଣ ନିଜେ ଦ୍ୱାର ସାଫ କରିଦେଲେ। ତାପରେ କୃଷ୍ଣ କହିଲେ ତମେ ଆଖି ଖୋଲ, ତା ଆଖି ଖୋଲ, ଆଉ କିଛି ନାହିଁ। ତ ବର୍ତ୍ତମାନ ତୁମେ ଆନନ୍ଦ ସାଗରରେ ନିମଜ୍ଜିତ ହୋଇଯାଇଛ, ଦୁଃଖ ସାଗରରେ ମୋର ବିରହରେ ଦୁଃଖ ସାଗରରେ ନିମଜ୍ଜିତ ହୋଇଯାଇଛି। ତେଣୁ ମୋର ଦୂତ ଉଦ୍ଧବ ସମ୍ମୁଖରେ ତୁମମାନେ ଟିକେ ଆଖି ବନ୍ଦ କର, ମୋର ଯୋଗ ଐଶ୍ୱର୍ଯ୍ୟ ଦର୍ଶନ କର। ଏଇ କଥା ଉଦ୍ଧବ ସେଟା କହୁଛନ୍ତି। ଉଦ୍ଧବ ତାରା କହୁଛନ୍ତି, ଉଦ୍ଧବ ସେଟା କହୁଛନ୍ତି ତୁମମାନେ ଟିକେ ଆଖି ବନ୍ଦ କର। ସେମାନେ ଆଖି ବନ୍ଦ କଲେ, ଏହିପରି ଯୋଗମାୟା ମାଧ୍ୟମରେ ମୁହୂର୍ତ୍ତ କାଳ ଭିତରେ ମାନେ 7 କୋଟି ବର୍ଷ ସେଠାରେ ପ୍ରବେଶ କରିଦେଲା। ମୁହୂର୍ତ୍ତ ଭିତରେ ଚିନ୍ତା କଲେ, ଧୀର ଭାବ ବୁଝନ୍ତି, ଏସବୁ କଥା ସହଜରେ କାହା ମୁଣ୍ଡରେ ପଶିବ ନାହିଁ। ଗୋଟେ ମୁହୂର୍ତ୍ତ ଭିତରେ 7 କୋଟି ବର୍ଷ ସେଠାରେ ପ୍ରବେଶ କରିଦେଲା। ମୁହୂର୍ତ୍ତ ଭିତରେ କୃଷ୍ଣ ସେଠାରେ ଆସି ଉପସ୍ଥିତ ହେଇଗଲେ। କୃଷ୍ଣ ଗୋପୀମାନଙ୍କୁ ନେଇ ରାସଲୀଳାରେ ମଗ୍ନ ହେଇଗଲେ। ସେଇ 7 କୋଟି ବର୍ଷ ମୁହୂର୍ତ୍ତ କାଳ, ଆମର ବାୟ ଭାବରେ ମୁହୂର୍ତ୍ତ କାଳ, କିନ୍ତୁ ତା ଭିତରେ ଯୋଗମାୟା ମାଧ୍ୟମରେ 7 କୋଟି ବର୍ଷ ତାକୁ ତା ଭିତରେ ପ୍ରବେଶ କରିଦେଲା। ସେଠାରେ କୃଷ୍ଣ ଆସି ଉପସ୍ଥିତ ହେଇଗଲା।
ওই শোনো না, শুনছো কেন? এ তো সব কথাটা শুনবার কথা, 24 ঘন্টা রাতে শুনো না, হ্যাঁ কোন সব ছবিটা বন্ধ করে দেখতে বন্ধ করে আসলে দেরি শেষ হলে আসলে বসে বসে মূলের হয়ে গেল তো শুয়ে যায়, সময় ব্যবস্থা করবে শোনার কথা এইসব কথাই শুনিব না, সেমিতে গিয়ে হব মন্দির ভক্তই না হবে। এইপরি ভগবান কৃষ্ণ গোপীমানকে রাসলীলার মন नहीं গেল, তারপর গোপীমানকে নেই বনবিহারে যুক্ত হয়ে গেলে। এইপরি গোপীমানকে নেই এ সব মধু পান করলে, মধু পান করে উন্মত্ত হয়ে যমুনার বিহার করলে। এইপরি মানে যমুনা বিহার করিবার সময় প্রথম এ শর্ত ହେଲା କି କେତେ ସମୟ ଧରି ଜଳ ଭିତରେ ଡୁବିକି ରହିପାରିବ। এইপରି ତ ଗୋପୀମାନେ ଜଳ ଭିତରେ ଡୁବି ଯାଉଥିଲେ କିନ୍ତୁ ଅଧିକ ସମୟ ରହିପାରୁଥିଲେ, ଉଠି ଯାଉଥିଲେ। এইপରି କୃଷ୍ଣଙ୍କର ପାଳି ଆସିଲା, କୃଷ୍ଣ ସେତେବେଳେ ଜଳ ଭିତରେ ଡୁବିଗଲେ ଆଉ ଉଠିଲେ ନାହିଁ। କୃଷ୍ଣଙ୍କର ବିରହରେ ଗୋପୀମାନେ ମୂର୍ଚ୍ଛା ଦଶା ପ୍ରାପ୍ତ ହେଇଗଲା। ସର୍ତ୍ତ କରି କିଏ କେତେ ଅଧିକ ସମୟ ଡୁବିକି ରହିପାରେ, ତା କୃଷ୍ଣ ବର୍ତ୍ତମାନ କହୁଛନ୍ତି ସେ ଡୁବି ଯାଇଛି ଆଉ ଉଠୁନାହାନ୍ତି। এইপରି କୃଷ୍ଣ ଡୁବି ଯାଇ ଅନ୍ତରିତ ହୋଇ ଗୋଟେ ପାହାଡ଼ର ଉପରେ ଯାଇ ବସି କୃଷ୍ଣ ଗୋପୀମାନଙ୍କର ଯେ ବିରହ ଦଶା, କୃଷ୍ଣଙ୍କର ବିରହରେ ସେ ସନ୍ତାପରୁ ମୁକ୍ତ କରିବା ପାଇଁ ବଂଶୀ ବାଦନ କଲା। আর বংশী যেতে বাদনা করলে বংশী সুর এত সুমধুর, কেবল ইয়ে ব্রহ্মাণ্ড নেই, ব্রহ্মাণ্ডের 8টি আবরণ ভেদ করে বৈকুণ্ঠ আদি চিৎ জগতে যাই পৌঁছে সমস্ত সেটারে যেতে সব প্রেয়সী মানে ଥିଲେ, যেতে লক্ষ্মী আদি এসব মহিষী মানে ଥିଲେ, ସମସ୍ତେ আকৃষ্ট হয়ে গেল। আর এইপরি বংশীর সুমধুর তাঁদের স্বরে এ পাহাড় বিগলিত হয়ে গেল, দ্রবীভূত হয়ে গেল, তরণী গেল। আর সেতবে সেই কৃষ্ণঙ্কর পদচিহ্ন, গো বৎসমানঙ্কর পদচিহ্ন, গাগমানঙ্কর পদচিহ্ন তার উপর পড়ে রয়েছে। কিন্তু তাহার চরণ পাহাড় বা চরণ পাহাড়, হ্যাঁ কোন চরণ পাহাড়, হ্যাঁ চরণ পাহাড়, হ্যাঁ এই চরণ পাহাড় কৃষ্ণঙ্কর ফুটপ্রিন্ট, ଏ ବତ୍ସମାନଙ୍କର ଗାଭୀମାନଙ୍କର ଗୋପୀମାନଙ୍କର ଏସବୁ ପଡ଼େ। କେହି ବଂଶୀତ କୃଷ୍ଣ ଉତ୍ଥିତ ହେଲା ଗୋପୀମାନଙ୍କର ସେ ପୁଣି এই କୃଷ୍ଣଙ୍କର ମିଳନ ହେଲା। এই ଆନନ୍ଦ ସାଗରେ ନିମଜ୍ଜିତ ହେଲେ ଏମାନଙ୍କ ତନୁ এইପରି ଦେହ ଆନନ୍ଦରେ ଉନ୍ମତ୍ତ ହେଇଯାଇଛନ୍ତି, ସମଗ୍ର ଅଙ୍ଗ ପ୍ରତ୍ୟଙ୍ଗ ଆନନ୍ଦ ସାଗରରେ ନିମଜ୍ଜିତ ହେଇଯାଇଛନ୍ତି। ଏମିତି ସମୟରେ କୃଷ୍ଣ ଦେଖିଲେ ଗୋପୀମାନଙ୍କ ସନ୍ତାପ ଦୂର ହେଇଯାଇଛି ଚିରତର ପାଇଁ, ସେମାନଙ୍କ ସମସ୍ତ ଅଙ୍ଗ ପ୍ରତ୍ୟଙ୍ଗ ଆନନ୍ଦ ସାଗରରେ ନିମଜ୍ଜିତ ହେଇଯାଏ। ସାଙ୍ଗେ ସାଙ୍ଗେ ସେଇ ମୁହୂର୍ତ୍ତ କାଳ ମଧ୍ୟରୁ ଯେ 7 କୋଟି ବର୍ଷ ଧରି ସେମାନଙ୍କ ସହିତ ଯେ ଲୀଳା ପ୍ରଦର୍ଶନ କରିଥିଲେ, ପୁଣି ଯୋଗମା ମାଧ୍ୟମରେ ପୁଣି ଇଏ ଉଦ୍ଧବ କହୁଛନ୍ତି ତୁମ ଆଖି ଉନ୍ମିଳନ କର। ଏ ସାଙ୍ଗେ ଉଦ୍ଧବ କଥା ପୁଣି ଯେତେବେଳେ ଆଖି ଉନ୍ମିଳନ କଲେ ଏ ମାନେ କୃଷ୍ଣ ବିରହ ଯେତେ ସନ୍ତାପ ଦୂର ହେଇଗଲେ, ସେତେବେଳେ ସେମାନେ ବୁଝିପାରିଲେ ଗୋପୀମାନେ ଉଦ୍ଧବ ହେଉଛନ୍ତି କୃଷ୍ଣଙ୍କର ନିଜ ଜନ, କୃଷ୍ଣଙ୍କ ଠାରୁ ଅଭିନ୍ନ। ତେଣୁ ଅଭିନ୍ନ ଜ୍ଞାନରେ ସେମାନେ ବୁଝିପାରିଲେ ଯେ ଆମମାନଙ୍କର ଆତ୍ମା, ତାଙ୍କ ମୁଖରେ ଶୋ କରିଥିଲେ, ଆମମାନଙ୍କର ଆତ୍ମା, ଆମମାନଙ୍କର ପ୍ରାଣ କୃଷ୍ଣଙ୍କ ପ୍ରାଣ, କୃଷ୍ଣଙ୍କ ପ୍ରାଣ ଆମମାନଙ୍କର ପ୍ରାଣ ଅଭିନ୍ନ। ତେଣୁ ସେମାନେ ଉଦ୍ଧବଙ୍କୁ କୃଷ୍ଣଙ୍କର ଅଭିନ୍ନ ଜ୍ଞାନରେ ତାଙ୍କୁ ସେତେବେଳେ ପୂଜା କରିଲେ। ପୂଜା କରିବା ପରେ ଏଇ ଶ୍ଲୋକରେ ଏଇ କଥା କୁହାଯାଉଛି। ମୋର କେତେ ନମ୍ବର ଶ୍ଲୋକ? 54। ଏଟା ଶ୍ରୀକୃଷ୍ଣ ଲୀଳା ବିଷୟ କୀର୍ତ୍ତନ ମାଧ୍ୟମରେ ଗୋପୀମାନଙ୍କ ନିଦର୍ଶନ କରି
ଉଦ୍ଧବ ସେଠାରେ କେତେକ ମାସ ଅବସ୍ଥାନ କଲେ। ଏହିପରି ଭାବରେ ସେ ଗୋକୁଳର ସମସ୍ତ ମନୁଷ୍ୟଙ୍କର ଆନନ୍ଦ ବିଧାନ କରିଥିଲେ। ଏହିପରି ଗୋପୀମାନଙ୍କ ଯେତେ ଦୁଃଖ ସବୁ ଦୂର ହେଇଗଲା ଏବଂ ଉଦ୍ଧବଙ୍କୁ ଯେତେବେଳେ ସସମ୍ଭ୍ରମ ଏହିପରି ପୂଜା କଲେ ସେତେବେଳେ ସେଇ ଉଦ୍ଧବଙ୍କ ମୁଖରୁ କୃଷ୍ଣଙ୍କ ଲୀଳା କଥା ଶ୍ରବଣ କରିବାକୁ ଲାଗିଲେ। ଗୋପୀମାନଙ୍କ ସହ ଗୋପୀମାନଙ୍କୁ ଲକ୍ଷ୍ୟ କରି ଏହି ଲୀଳା କଥା କହୁଥିଲା ସେଇ ସୂତ୍ରରେ ସମସ୍ତ ବ୍ରଜବାସୀମାନେ ଏହିପରି ସମସ୍ତେ ଯେତେବେଳେ ସେ କୃଷ୍ଣ ଉଦ୍ଧବଙ୍କ ମୁଖରୁ କୃଷ୍ଣଙ୍କ ଲୀଳା କଥା ସବୁ ଶ୍ରବଣ କରିଥିଲେ ସେତେ ଗୋକୁଳରେ କୃଷ୍ଣଙ୍କ ବିରହରେ ଯେ ସନ୍ତାପ ଯେ ଦୁଃଖ ତାହା ଦୂର ହେଇଗଲା। ସମସ୍ତ ଆନନ୍ଦ ସାଗରରେ ନିମଜ୍ଜିତ ହେଇଗଲା। ଜୟ ଗ୍ରନ୍ଥରାଜ ଶ୍ରୀମଦ୍ ଭାଗବତମ୍ की जय श्री प्रभुपाद की जय श्री गुरुदेव की जय श्री भक्तवृंद की ताई बहुत আমার সিদ্ধান্ত দেওয়া যাচ্ছে যদি ভগবানের কথা প্রতি রতি জাত না হেলা সারা জীবন সবু সময় বহি কেবল সে ভক্ত हाँ उपवास